ເສັດສິ້ນລຽບຮ້ອຍ ເຄື່ອງລ່ອນຫີນ ຫຼືວ່າຊາຍນະທຸກຄົນນະ. ວັນນີ້ກໍເສັດທີ່ລຽບຮ້ອຍແລ້ວ. ດຽວມາເບິ່ງໃກ້ໆກັນເລີຍເນາະ. ລະບົບການທຳງານກໍຄືຈະໃຊ້ຕົວແປງໄຟເນາະ 12 ໂວນ ຕົວນີ້ ສຽບກັບໄຟຟ້າເລີຍ ແປງເປັນ 12 ໂວນ ຫຼືເຮົາຈະຕໍ່ກັບແບັດເຕີຣີລົດຈັກກໍໄດ້ເນາະ. ນີ້ຄືການໃຊ້ງານເນາະ ເຮົາຈະເອົາຫີນໃສ່ນີ້ເນາະ ຫີນນ້ອຍມັນກໍຈະລົງນີ້ ຫີນໃຫຍ່ກໍຈະຂັດອອກເນາະ ຂັດອອກນີ້ ເຮົາກໍຫາແນວມາໂຕ່ງເນາະ ເອົາຖັງມາໂຕ່ງ ສ່ວນຂອງທີ່ເຮົາຈະໃຊ້ມັນຈະຕົກລົງນີ້ເນາະ ຫຼືວ່າຈະເຄິ່ງຊາຍກໍໄດ້ເນາະ ເຮົາກໍເອົາແພແຍງມາໃສ່ນີ້ເນາະ ແພແຍງມາປູເທິງໆນີ້ ແລ້ວກໍເຄິ່ງຊາຍໄດ້ສະບາຍເລີຍ. ສຳລັບເຮັດງານຄົນດຽວເນາະ ກໍຕ້ອງມີເຄື່ອງມືຊ່ອຍວ່າຊັ້ນຊະ. ເສັດສິ້ນລຽບຮ້ອຍເນາະ ໃຊ້ເວລາເຮັດຄື 2 ມື້ເນາະ. ບໍ່ມີເງິນຊື້ ກໍຕ້ອງເຮັດເອງແຫຼະພີ່ນ້ອງ. ຂໍຈົບຄລິບເທົ່ານີ້ເນາະ ໃຜເບິ່ງກົດໄລກົດແຊຄືເກົ່າພີ່ນ້ອງ.